ܐܚܘܢܘ̈ܬܝ ܚܬܘ̈ܬܝ، ܥܐܕܐ ܩܕܝܫܐ ܘܚܩܝܪܐ ܕܦܢܛܝܩܘܣܛܐ ܗܘܐ ܒܪܝܟܐ ܥܠ ܟܠܘܟܘܢ. ܐܠܗܐ ܝܗܒܠ ܠܢ ܚܟܡܬܐ ܘܚܟܝܡܘܬܐ ܒܕܐܗܐ ܚܝܠܐ ܕܪܘܚܐ ܕܩܘܕܫܐ ܕܝܘܚ ܫܩܝܠܐ ܒܝܕ ܡܥܡܘܕܝܬܐ ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܗܘ ܕܡܠܦ ܠܢ ܘܡܗܕܐ ܠܢ ܠܐܘܪܚܐ ܘܠܡܝܢܐ ܕܫܝܢܐ. ܥܐܕܘܟܘܢ ܗܘܐ ܒܪܝܟܐ. ܐܘܦ ܙܐ ܡܢ ܟܠ ܫܢܬܐ ܟܐ ܢܦܠ 15 ܒܝܪܚܐ ܕܐܝܪ ܕܘܟܪܢܐ ܕܡܪܬܝ ܡܪܝܡ ܛܘܒܢܝܬܐ. ܐܘܦ ܐܗܐ ܕܘܟܪܢܐ ܗܘܐ ܒܪܝܟܐ ܠܟܠܘܟܘܢ، ܕܘܟܪܢܐ ܕܐܗܐ ܒܬܘܠܬܐ ܩܕܝܫܬܐ ܗܘܝܐ ܒܘܪܟܬܐ ܠܚܝܘܬܐ ܕܟܠܢ. ܡܘܚܒ̈ܝ، ܐܠܗܢ ܒܪܝܢܐ ܕܟܠ ܡܢܕܝ ܕܦܝܫܐ ܝܠܗ ܚܙܝܐ ܘܕܠܐ ܝܠܗ ܦܝܫܐ ܚܙܝܐ، ܪܒܐ ܡܘܚܒ ܠܗ ܠܥܕܬܗ، ܪܒܐ ܡܘܚܒ ܠܗ ܠܓܒܝܠܬܗ، ܪܒܐ ܡܘܚܒ ܠܗ ܠܫܘܠܐ ܕܥܕܬܐ ܕܝܗ. ܡܢ ܕܗܘ ܝܘܡܐ ܢܦܠ ܠܗ ܒܪܢܫܐ ܓܘ ܚܛܝܬܐ، ܘܗܠ ܕܐܗܐ ܝܘܡܐ ܐܠܗܢ ܒܦܠܚܐ ܝܠܗ ܩܕ ܐܗܐ ܓܢܣܐ ܕܒܢܝ̈ܢܫܐ، ܐܗܐ ܓܒܝܠܬܐ ܕܐܝܕܗ، ܡܢܕܪܫ ܕܥܪܝ ܘܚܝܝ ܥܡܗ ܓܘ ܡܠܟܘܬܐ. ܐܠܗܢ ܩܡ ܓܠܐ ܠܗ ܓܢܗ، ܩܡ ܡܚܙܐ ܠܗ ܓܢܗ ܩܐ ܕܝܢ، ܡܠܦ ܠܢ ܩܕ ܝܗܒܠ ܠܢ ܝܕܥܬܐ ܒܘܬ ܕܝܗ، ܒܘܬ ܐܠܗܐ، ܩܕ ܝܗܒܠ ܠܢ ܝܕܥܬܐ ܐܚܢܢ ܒܢܝ̈ܢܫܐ ܩܕ ܦܪܡܝܚ ܠܗ ܩܐ ܐܠܗܐ. ܐܗܐ ܥܐܕܐ ܕܦܢܛܝܩܘܣܛܐ، ܐܕܝܘܡ ܝܘܚ ܡܙܝܘܚܐ، ܐܘܦ ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܦܢܛܝܩܘܣܛܐ. 50 ܝܘܡܢ̈ܐ ܡܢ ܒܬܪ ܥܐܕܐ ܕܦܨܚܐ ܐܝܟ ܝܘܠܦܢܐ ܕܝܗܝ، ܐܝܟ ܗܝܡܢܘܬܐ ܕܒܢܝ̈ ܝܣܪܝܠ، ܟܕ ܡܪܝܐ ܐܠܗܐ ܝܗܒܐ ܝܠܗ ܒܝܘܡܐ ܕ50، ܝܗܒܐ ܝܠܗ ܦܘܩܕܢ̈ܐ، شريعة ܕܝܗ، ܢܡܘܣܐ ܕܝܗ، ܝܗܒܐ ܝܠܗ ܩܐ ܡܘܫܐ ܥܠ ܛܘܪܐ ܣܝܢܝ. ܝܗܒܐ ܝܠܗ ܩܐ ܕܝܗ ܟܬܝܒܬܐ. ܝܗܒܐ ܝܠܗ ܟܬܝܒܬܐ ܠܘܚ̈ܐ ܘܩܡ ܡܨܠܝ ܠܗ ܩܐ ܒܢܝ̈ܢܫܐ. ܘܓܘ ܡܠܝܘܬܐ ܕܙܒܢܐ ܡܘܨܠܝ ܠܗ ܩܐ ܕܝܢ ܡܠܬܐ ܕܐܠܗܐ، ܐܠܗܐ ܒܪܘܢܐ. ܗܡܙܡܢ ܕܐܠܗܐ ܡܘܨܠܐ ܠܗ ܐܘܦ ܙܐ ܩܕ ܡܘ، ܩܕ ܡܕܥ ܓܢܗ ܩܐ ܕܝܢ، ܘܩܕ ܡܕܪܣ ܡܪܢ ܝܫܘܥ ܡܫܝܚܐ ܗܘ ܡܢܕܝ ܕܝܗܘܕܝ̈ܐ ܒܢܝ̈ ܝܣܪܝܠ ܦܠܝܛ ܗܘܐ ܠܗܘܢ ܡܢ ܕܗܘ ܝܘܠܦܢܐ ܕܐܠܗܐ ܕܝܗܘܐ ܡܘܠܦܐ ܩܐ ܡܘܫܐ، ܕܡܘܛܥܢ ܠܗܘܢ ܠܐܢܫ̈ܐ شريعة ܕܝܗܝ ܘܝܘܠܦܢܐ ܕܟܗܢ̈ܐ ܘܣܦܪ̈ܐ ܘܫܒܝܩ ܠܗܘܢ ܗܡܙܡܢ ܕܐܠܗܐ. ܫܪܐ ܠܗ ܡܢܕܪܫ ܡܪܢ ܝܫܘܥ ܡܫܝܚܐ، ܡܘܕܝ ܥܒܕ ܠܗ؟ ܡܢܕܪܫ ܩܡ ܡܕܥܪ ܠܗ ܒܢܝ̈ ܝܣܪܝܠ ܘܟܠ ܐܢܝ ܕܗܡܢܝ ܒܝܗ، ܡܢܕܪܫ ܩܡ ܡܕܥܪ ܠܗܘܢ ܠܠܒܐ، الجوهر ܕܐܠܗܐ ܕܒܥܐ ܠܗ ܩܕ ܡܠܦ ܠܗ ܩܐ ܒܢܝ̈ܢܫܐ. ܘܡܪܢ ܐܘܦ ܙܐ ܗܝ ܥܕܢܐ، ܡܛܐ ܠܗ ܥܕܢܐ ܩܕ ܡܠܦ ܩܐ ܬܠܡܝ̈ܕܐ، ܩܕ ܐܕܝܐ ܒܣܩܐ ܝܢܐ ܠܫܡܝܐ، ܘܝܗܒܠ ܠܗ ܦܘܩܕܢܐ ܩܐ ܕܝܗܝ. ܐܡܝܪܗ ܩܐ ܕܝܗܝ: ܐܢ ܡܚܒܝܬܘܢ ܠܝ، ܝܥܢܝ ܐܢ ܒܥܝܬܘܢ ܩܐ ܕܝܝ، ܦܘܩܕܢ̈ܝ، ܝܥܢܝ أوامر ܕܝܝ، ܟܠ ܡܢܕܝ ܕܝܘܢ ܡܘܠܦܐ ܩܐ ܕܝܘܟܘܢ ܢܛܘܪܘܢ. ܐܝܢܐ ܡܪܢ ܝܫܘܥ ܡܫܝܚܐ ܝܕܥ ܠܗ ܩܕ ܐܗܐ ܝܘܠܦܢܐ ܐܠܗܝܐ ܕܩܡ ܡܨܠܝ ܠܗ، ܘܐܢܝ ܐܢܫ̈ܐ ܦܫܝܛܐ ܘܡܣܟܢ̈ܐ، ܠܝܬ ܠܗܘܢ ܗܘ ܚܝܠܐ، ܠܝܬ ܠܗܘܢ ܗܝ ܡܨܝܬܐ ܩܕ ܡܨܝ ܦܪܡܝ ܠܗ ܟܠ ܟܠܢܐܝܬ. ܣܒܒ ܡܪܢ ܒܐܡܪܐ ܝܠܗ: ܐܝܬ ܠܝ ܪܒܐ ܡܢܕܝܢ̈ܐ ܩܕ ܐܡܪܢ ܩܐ ܕܝܘܟܘܢ، ܐܝܢܐ ܐܕܝܐ ܠܐ ܦܪܡܝܬܘܢ ܠܗ، ܣܒܒ ܠܐ ܡܨܝܬܘܢ ܕܒܩܝܬܘܢ ܠܗ ܐܗܐ ܝܘܠܦܢܐ، ܣܒܒ ܗܠܐ ܝܬܘܢ ܒܪܢܫܐ، ܗܠܐ ܐܝܬ ܠܘܟܘܢ، ܣܦܘܪܘܢ ܠܩܘܠܐ ܕܝܝ، ܣܦܘܪܘܢ ܠܕܗܝ ܣܩܬܐ ܕܝܝ ܠܫܡܝܐ، ܠܟܣ ܒܒܝ ܕܫܡܝܐ، ܒܛܠܒܢ ܡܢܗ ܒܫܡܝ، ܒܛܠܒܐ ܝܢܐ ܡܢܗ ܪܘܚܐ ܕܩܘܕܫܐ، ܪܘܚܐ ܦܪܩܠܝܛܐ، ܒܐܡܪܐ ܗܘ ܒܬ ܐܬܐ ܘܡܠܦ ܩܐ ܕܝܘܟܘܢ ܟܠ ܡܢܕܝ. ܡܪܢ ܝܫܘܥ ܡܫܝܚܐ، ܐܘܦ ܚܕܐ ܐܬܘܬܐ ܠܐ ܝܠܗ ܟܬܝܒܐ. ܚܕܐ ܐܬܘܬܐ ܓܘ ܚܕܬܐ ܟܠܗ ܠܐ ܝܠܗ ܟܬܝܒܐ. ܐܝܢܐ ܟܠ ܡܢܕܝ ܕܝܠܗ ܟܬܝܒܐ ܓܘ ܚܕܬܐ، ܝܠܗ ܡܢ ܡܪܢ ܝܫܘܥ ܡܫܝܚܐ ܦܠܝܛܐ. ܝܘܡܐ ܕ50 ܫܪܐ ܠܗ ܪܘܚܐ ܕܩܘܕܫܐ ܥܠ ܬܠܡܝ̈ܕܐ، ܗܘ ܩܘܠܐ ܕܡܪܢ ܩܘܘܠ ܠܗ ܩܐ ܬܠܡܝ̈ܕܐ ܕܡܠܝ ܠܗܘܢ ܡܢ ܕܗܘ ܚܝܠܐ، ܠܫܢ̈ܐ ܕܢܘܪܐ ܫܪܐ ܠܗܘܢ ܥܠܝܗܝ، ܡܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ. ܬܘܡܡ ܠܗ ܩܘܠܐ ܕܡܪܢ، ܐܡܝܪܗ ܒܬ ܝܗܒܢܘܟܘܢ ܚܝܠܐ ܐܠܗܝܐ، ܗܘ ܕܝܠܗ ܚܝܠܐ ܕܪܘܚܐ ܕܩܘܕܫܐ. ܗܕܟܐ ܝܠܗ ܐܠܗܐ ܕܝܢ، ܒܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܟܠ ܥܕܢܐ ܡܠܘܦܐ ܝܠܗ ܩܐ ܕܝܢ ܓܢܗ. الله يعلمنا ذاته. ܩܕ ܡܚܙܐ ܩܐ ܕܝܢ ܐܠܗܐ ܡܘܕܝ ܒܥܐ، ܡܢܝ ܝܠܗ ܒܪܝܢ. ܘܡܘܕܝ ܝܠܗ ܬܚܡܢܬܐ ܕܐܠܗܐ، ܡܘܕܝ ܝܠܗ جوهر، ܡܘܕܝ ܝܠܗ ܠܒܐ ܕܝܘܠܦܢܐ ܐܠܗܝܐ ܕܨܠܐ ܠܗ ܕܡܠܦ ܩܐ ܕܝܢ. ܡܪܢ ܡܠܘܦܐ ܝܠܗ ܒܘܬ ܕܐܗܐ ܚܝܠܐ ܕܪܘܚܐ ܕܩܘܕܫܐ. ܙܐ ܡܘ ܒܬ ܥܒܕ ܒܘܬ ܚܝܘܬܘܟܘܢ؟ ܘܐܡܝܪܗ ܗܝܟ ܡܢܕܝ ܡܢ ܓܢܗ ܠܐ ܗܡܙܡ. ܗܝܟ ܡܢܕܝ ܡܢ ܓܢܗ ܠܐ ܗܡܙܡ. ܐܠܐ ܡܢܝ ܒܬ ܫܩܠ ܘܡܚܙܐ ܩܐ ܕܝܘܟܘܢ، ܡܠܦ ܩܐ ܕܝܘܟܘܢ. يا رب، ܡܘܕܝ ܒܬ ܡܠܦ ܠܢ؟ ܒܐܡܪܐ ܟܠ ܡܢܕܝ ܕܝܘܢ ܐܡܝܪܐ ܩܐ ܕܝܘܟܘܢ، ܐܢܝ ܒܬ ܡܠܦ ܩܐ ܕܝܘܟܘܢ. ܡܪܢ ܒܓܠܝܐ ܝܠܗ ܩܐ ܕܝܢ ܓܘ ܕܗܘ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ، ܕܝܠܗ ܐܘܢܓܠܝܘܢ 14 ܘ15 ܘ16 ܡܢ ܐܘܢܓܠܝܘܢ ܕܝܘܚܢܢ، ܒܐܡܪܐ ܝܠܗ ܐܗܐ ܡܢܕܝ ܒܬ ܡܠܦ ܠܘܟܘܢ ܪܘܚܐ ܕܩܘܕܫܐ ܥܕܢܐ ܕܫܩܠܝܬܘܢ ܠܗ. ܒܐܡܪܐ ܗܘ ܒܬ ܡܠܦ ܠܘܟܘܢ. ܒܐܡܪܐ ܡܠܦ ܠܘܟܘܢ ܟܠ ܡܢܕܝ ܕܝܘܢ ܐܡܝܪܐ. ܡܪܢ ܠܐ ܝܠܗ ܟܬܝܒܐ ܚܕ ܡܢܕܝ. ܐܝܢܐ ܡܫܘܕܪܐ ܠܗ ܗܡܙܡܢ ܕܝܗ ܒܪܘܚܐ ܕܩܘܕܫܐ. ܫܩܠ ܠܗܘܢ ܬܠܡܝ̈ܕܐ ܘܟܬܒ ܠܗܘܢ. ܟܬܒ ܠܗܘܢ ܐܝܕܬ̈ܐ ܕܒܪܢܫܐ، ܐܝܢܐ ܝܘܠܦܢܐ ܐܠܗܝܐ. ܐܢܝ ܝܗܘܘ ܨܝܕ̈ܐ، ܐܢܝ ܠܝܬ ܗܘܐ ܠܗܘܢ ܝܘܠܦܢܐ، ܐܝܢܐ ܟܬܒ ܠܗܘܢ ܡܢܕܝ ܐܘܦ ܐܪ̈ܙܐ ܐܠܗܝ̈ܐ ܩܡ ܓܠܐ ܠܗܘܢ ܩܐ ܕܝܢ. ܣܒܒ ܡܫܝܚܐ ܝܗܘܐ ܡܨܘܬܐ. ܐܡܝܪܗ ܐܘܢ ܐܢ ܡܘܢܫܐ ܠܘܟܘܢ ܗܘ ܡܢܕܝ ܕܝܘܢ ܡܘܠܦܐ ܩܐ ܕܝܘܟܘܢ ܒܬ ܡܕܟܪ ܠܘܟܘܢ ܡܢܕܪܫ. ܘܐܢ ܠܐ ܕܟܪ ܠܘܟܘܢ، ܐܘܦ ܙܐ ܚܕܐ ܓܗܐ ܐܚܪܬܐ ܒܬ ܝܗܒܠ ܣܗܕܘܬܐ ܒܘܬ ܕܝܝ. ܝܥܢܝ ܒܬ ܝܗܒܠ شهادة ܒܘܬ ܡܪܢ ܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܐܘܦ ܙܐ ܒܐܡܪܐ ܝܠܗ ܩܐ ܕܝܢ ܐܢ ܐܬܐ ܗܘ ܪܘܚܐ ܕܚܩܘܬܐ، ܐܘܢ ܒܬ ܡܬܓܒܪ ܚܝܘܬܘܟܘܢ ܒܫܪܪܐ. ܣܒܒ ܝܠܗ ܪܘܚܐ ܕܫܪܪܐ، بحقيقة، بصدق، بأمان، ܡܠܦ ܠܗ ܩܐ ܕܝܘܟܘܢ. ܐܘܦ ܙܐ ܒܐܡܪܐ ܝܠܗ ܒܬ ܡܕܥ ܠܘܟܘܢ ܡܢܕܝ ܕܗܘܐ ܓܘ ܕܥܬܝܕ. ܣܒܒ ܒܬ ܓܠܐ، ܣܒܒ ܐܠܗܐ ܝܕܥ ܡܘܕܝ ܒܬ ܗܘܐ. ܘܐܡܝܪܗ ܩܐ ܕܝܢ ܐܕܝܘܡ ܓܘ ܐܘܢܓܠܝܘܢ، ܐܡܝܪܗ ܒܬ ܐܬܐ ܝܘܡܐ ܩܐ ܬܠܡܝ̈ܕܐ، ܒܬ ܐܬܐ ܝܘܡܐ ܡܦܠܛܝ ܠܘܟܘܢ ܡܢ ܟܢܘܫܝܬܝ̈ܗܝ، ܟܠ ܕܩܛܠ ܠܘܟܘܢ ܚܕ ܫܘܕܘܚܐ ܥܒܕܐ ܝܠܗ. ܐܕܝܘܡ ܡܪܢ ܓܠܐ ܠܗ ܩܐ ܕܐܢܝ ܬܠܡܝ̈ܕܐ، ܐܕܝܘܡ ܒܦܠܛܐ ܝܠܗ. ܘܟܠܗ ܙܒܢܐ ܬܫܥܝܬܐ ܕܥܕܬܐ ܐܗܐ ܝܠܗ، ܣܒܒ ܒܝܫܬܐ ܚܪܒܐ ܣܛܢܐ ܗܡܫܐ ܒܥܐ ܛܡܪ ܠܗ ܩܐ ܥܕܬܐ ܕܦܘܪܩܢܐ ܠܐ ܗܘܐ ܒܗ ܡܢܕܝ. ܐܘܦ ܙܐ ܒܐܡܪܐ ܝܠܗ ܒܬ ܚܩܪܝ ܟܣܠܘܟܘܢ، ܒܬ ܚܩܪܝ، يمجدني، يمجد المسيح. ܝܥܢܝ ܒܬ ܚܩܪܝ، ܝܥܢܝ ܕܐܟܝ، ܝܥܢܝ ܒܬ ܡܚܙܐ ܠܗ ܩܐ ܕܝܘܟܘܢ ܐܢܐ ܡܢܝ ܝܘܢ. ܐܢܐ ܝܘܢ ܡܫܝܚܐ ܒܪܘܢܐ ܕܐܠܗܐ. ܐܕܝܘܡ ܫܡܥ ܠܘܟܘܢ ܓܘ ܦܘܠܘܣ ܫܠܝܚܐ، ܕܩܡ ܩܪܐ ܠܗ ܫܡܫܐ ܩܐ ܕܝܘܟܘܢ، ܕܐܡܝܪܗ ܒܘܬ ܕܐܗܐ ܪܘܚܐ ܕܩܘܕܫܐ، ܒܐܡܪܐ ܝܠܗ ܒܘܬ ܕܐܗܐ ܡܕܘܥܐ ܝܘܢ ܠܝܬ ܐܢܫܐ ܕܗܡܙܡ ܒܪܘܚܐ ܕܐܠܗܐ ܘܐܡܪ ܡܘܚܪܡܐ ܝܠܗ ܡܫܝܚܐ، ܝܢ ܐܢܬܝܡܐ. ܘܠܐ ܐܘܦ ܙܐ ܚܕ ܒܬ ܐܡܪ ܝܫܘܥ ܡܪܝܐ ܝܠܗ ܐܠܐ ܒܪܘܚܐ ܕܩܘܕܫܐ. ܝܥܢܝ ܪܘܚܐ ܕܩܘܕܫܐ، ܟܠ ܥܕܢܐ ܕܐܡܪܚ ܡܫܝܚܐ ܝܠܗ ܡܪܝܐ، ܝܠܗ ܒܪܘܢܐ ܕܐܠܗܐ، ܪܘܚܐ ܕܩܘܕܫܐ ܒܓܠܝܐ ܝܠܗ ܩܐ ܕܝܢ. ܐܝܢܐ ܐܘܢ ܕܠܝܬ ܠܗ ܪܘܚܐ ܕܩܘܕܫܐ، ܐܬ ܠܐ ܝܠܗ ܡܫܝܚܐ ܓܠܝܐ ܩܐ ܕܝܗ ܐܗܐ ܡܢܕܝ، ܠܐ ܡܨܐ ܐܡܪ ܠܗܘܢ ܐܢܝ ܚܒܪ̈ܢܐ. ܣܒܒ ܠܝܬ ܠܗ ܗܘ ܚܝܠܐ ܐܠܗܝܐ. ܐܕܝܐ ܡܪܢ ܒܐܡܪܐ ܝܠܗ ܒܬ ܡܠܦ ܠܘܟܘܢ ܟܠ ܚܕ ܡܢܕܝ. ܒܬ ܡܚܙܐ ܡܢ ܩܐ ܕܝܘܟܘܢ. ܚܪܬܐ ܕܚܪܝܐ ܡܘܕܝ ܝܠܗ ܒܥܒܕܐ؟ ܚܒܫܐ ܝܠܗ ܐܢܝ ܓܘ ܬܠܬܐ ܡܢܕܝܢ̈ܐ. ܒܐܡܪܐ ܝܠܗ ܥܕܢܐ ܕܩܒܠܝܬܘܢ ܠܗ ܐܗܐ ܪܘܚܐ ܕܫܪܪܐ ܕܦܪܩܠܝܛܐ، ܒܐܡܪܐ ܐܘܢ ܒܬ ܡܢܚܣ. ܒܬ ܓܠܐ ܠܗ ܩܐ ܕܝܢ ܐܗܐ ܡܢܚܣܬܐ ܬܠܬܐ ܡܢܕܝܢ̈ܐ. ܚܛܝܬܐ، ܘܒܘܬ ܙܕܝܩܘܬܐ، ܒܘܬ ܕܝܘܢ. ܡܪܢ ܝܫܘܥ ܡܫܝܚܐ، ܓܘ ܟܬܒܐ ܩܕܝܫܐ ܐܢ ܩܪܝܬܘܢ ܠܗ ܟܠܗ، ܒܬ ܚܙܝܬܘܢ ܠܗ ܡܢ ܐܘܪܝܬܐ ܘܡܢ ܚܕܬܐ ܟܠܗ، ܒܥܐ ܡܓܠܐ ܩܐ ܕܝܢ ܬܚܡܢܝܬ̈ܐ ܕܐܠܗܐ ܡܘܕܝ ܝܢܐ. ܬܚܡܢܝܬ̈ܐ ܕܐܠܗܐ ܝܢܐ ܩܕ ܡܚܙܐ ܩܐ ܕܝܢ ܐܗܐ ܝܠܗ ܚܛܝܬܐ، ܪܚܘܩܘ ܡܢܗ. ܐܗܐ ܒܥܝܢܗ ܝܠܗ ܛܒܬܐ، ܦܠܘܚܘܢ ܠܗ. ܗܡܢܘܢ ܒܡܫܝܚܐ. ܘܗܡܢܘܢ ܐܘܦ ܙܐ ܗܘ ܕܦܠܚ ܛܒܬܐ ܐܝܬ ܠܗ ܚܝ̈ܐ ܕܠܥܠܡ ܐܝܡܢ ܕܗܡܢ ܒܡܪܢ ܝܫܘܥ ܡܫܝܚܐ. ܐܝܢܐ ܗܘ ܕܗܘܐ ܪܚܩܐ ܡܢ ܕܐܗܐ ܛܒܬܐ ܕܐܠܗܐ ܘܠܐ ܗܡܢ ܒܝܗ، ܕܝܡܘܢ ܓܢܘܟܘܢ ܡܢ ܓܠܕܐ، ܕܝܢܐ ܝܠܗ ܐܗܐ ܐܢܫܐ، ܝܢ ܐܗܐ ܕܠܐ ܗܡܢ. ܡܘܕܝ ܝܠܗ ܝܐ ܪܒ ܚܛܝܬܐ؟ ܒܐܡܪܐ ܚܛܝܬܐ ܣܒܒ ܕܠܐ ܗܘܡܢ ܠܗܘܢ ܒܝܝ. ܚܛܝܬܐ ܦܝܫܬܐ ܝܠܗ ܩܐ ܕܐܠܗܐ. ܘܙܕܝܩܘܬܐ ܡܘܕܝ ܝܠܗ؟ ܙܕܝܩܘܬܐ ܝܠܗ ܟܕ ܐܙܠܢ ܒܒܒܐ، ܩܕ ܐܢܐ ܡܢ ܐܠܗܐ ܡܢ ܫܡܝܐ ܨܠܐ ܠܝ ܘܡܢܕܪܫ ܒܣܩܢ. ܘܕܝܘܢ ܡܘܕܝ ܝܠܗ؟ ܩܕ ܓܘܪܐ ܕܐܗܐ ܥܠܡܐ، ܓܘܪܐ ܕܐܗܐ ܥܠܡܐ ܐܘܢ ܕܝܠܗ ܣܛܢܐ، ܐܡܪܐ ܦܝܫܠܗ ܕܝܢܐ، ܐܚܪܢܐ ܠܝܬ ܠܗ ܦܘܪܩܢܐ. ܘܟܠ ܚܕ ܕܐܙܠ ܒܬܪ ܕܐܗܐ ܣܛܢܐ ܕܝܢܐ ܝܠܗ ܠܥܠܡ. ܠܝܬ ܠܗ ܦܘܪܩܢܐ. ܩܐ ܗܕܟܐ ܡܘܚܒ̈ܝ، ܡܪܢ ܪܒܐ ܒܐܡܪܐ ܝܠܗ ܩܐ ܕܝܢ، ܚܙܝܡܘܢ. ܡܢܝ ܕܓܕܦ، ܝܥܢܝ ܡܢܝ يجدف، ܡܢܝ ܣܪܘ، ܘܡܢܝ ܟܦܪ ܒܕܐܘܐ ܪܘܚܐ ܕܩܘܕܫܐ ܠܝܬ ܠܗ ܦܘܚܠܐ ܠܥܠܡ. ܡܢܝ ܕܗܡܙܡ ܥܠ ܒܪܘܢܐ ܕܐܢܫܐ ܒܬ ܐܬܐ ܡܦܚܠܬܐ. ܐܝܢܐ ܡܢܝ ܕܗܐ ܣܪܘ ܠܗ ܐܗܐ ܪܘܚܐ ܕܩܘܕܫܐ ܠܝܬ ܠܗ ܦܘܚܠܐ. ܩܡܘ ܠܝܬ ܠܗ ܦܘܚܠܐ؟ ܡܢ ܣܒܒ ܐܗܐ ܝܠܗ ܗܘ ܚܝܠܐ، ܐܗܐ ܝܠܗ ܗܘ ܥܡܢܘܐܝܠ ܫܪܐ ܓܘܢ، ܐܗܐ ܝܠܗ ܗܘ ܡܫܝܚܐ ܕܡܠܦ ܠܢ ܡܘܕܝ ܒܥܐ ܡܘܕܝ ܠܐ. ܣܒܒ ܐܗܐ ܪܘܚܐ ܕܩܘܕܫܐ ܕܐܟܝ ܕܐܡܝܪܗ ܡܪܢ، ܐܡܝܪܢ ܩܕܡ ܚܕܟܐ، ܓܠܐ ܩܐ ܕܝܢ ܟܠ ܚܕ ܡܢܕܝ ܕܝܠܗ ܐܡܝܪܐ ܡܪܢ ܝܫܘܥ ܡܫܝܚܐ. ܐܢ ܣܪܒܚ ܠܗ ܓܘ ܚܝܘܬܢ ܘܠܐ ܩܒܠܚ ܠܗ، ܠܝܬ ܠܢ ܚܕ ܐܠܗܐ ܗܡܙܡ ܓܘܝܐ ܓܘ ܠܒܢ. ܠܝܬ ܐܠܗܐ ܗܡܙܡ. ܦܝܫܐ ܝܘܚ ܒܓܢܢ، ܦܝܫܐ ܝܘܚ ܗܘ ܒܪܢܫܐ ܥܬܝܩܐ ܕܟܠܗ ܝܠܗ ܚܛܝܬܐ ܘܒܩܢܐ ܡܘܬܐ. ܐܝܢܐ ܐܢ ܝܠܗ ܐܗܐ ܪܘܚܐ ܗܘ ܒܬ ܡܗܕܝ ܠܗ، ܡܚܙܐ ܠܗ ܐܝܐ ܝܠܗ ܐܘܪܚܐ ܕܦܘܪܩܢܐ، ܝܫܘܥ ܡܫܝܚܐ. ܒܝܗܒܢ ܩܐ ܕܝܘܟܘܢ ܚܕ ܛܘܦܣܐ، ܝܠܗ ܚܕ مثل. ܝܕܥܝܬܘܢ ܟܠܢ ܐܝܬܠܢ موبايل. ܐܝܬܠܢ ܚܕ موبايل ܓܘ ܐܝܕܢ. ܗܝ ܥܕܢܐ ܕWi-Fi ܕܝܫܚ ܠܗ ܡܨܡܚ ܠܗ، ܐܚܪܢܐ ܦܪܩܚ. ܐܣܘܪܢ ܒܥܠܡܐ ܦܪܩܐ ܝܠܗ. ܠܐ ܡܨܚ ܥܒܕܚ ܣܘܪܦܐ. ܠܐ ܡܨܚ ܥܒܪܚ ܓܘ email. ܠܐ ܡܨܚ ܚܙܚ ܡܘܕܝ ܝܠܗ ܟܬܝܒܐ، ܛܥܝܚ ܚܕ معلومة ܫܩܠܚ ܠܗ. ܣܒܒ ܡܘ؟ ܣܒܒ Wi-Fi ܩܡ ܕܘܪܢ، internet ܥܒܝܪܐ ܠܝ. ܗܝ ܥܕܢܐ موبايل ܦܐܫ ܐܚܟܝ ܩܕ ܩܐ ܡܚܒܪܝܬܐ ܘܩܐ ܦܠܚܐ عادي. ܐܝܢܐ ܐܢ ܦܬܚܢܗ ܡܢܕܪܫ ܚܕ ܓܗܐ ܚܪܬܐ ܐܣܝܪ̈ܝ ܒܟܠܗ ܕܘܢܝܐ. ܐܗܐ ܚܝܠܐ ܕܪܘܚܐ ܕܩܘܕܫܐ، ܐܗܐ ܝܠܗ ܐܣܘܪܐ ܒܝܠܢ ܒܝܠ ܐܠܗܐ. ܗܝ ܥܕܢܐ ܕܐܚܢܢ ܟܦܪܚ ܒܝܗ، ܚܣ ܠܗ، ܘܡܦܠܛܚ ܠܗ ܓܘ ܚܝܢ، ܐܚܪܢܐ ܠܝܬ ܠܢ ܚܕ ܐܣܘܪܐ ܡܢ ܐܠܗܐ. ܠܝܬ ܠܢ ܚܕ ܡܢܕܝ، ܚܕ ܡܗܕܝܢܐ ܕܡܠܦ ܠܢ ܐܗܐ ܝܠܗ ܛܒܬܐ ܘܐܗܐ ܝܠܗ ܚܪܒܐ. ܐܗܐ ܝܠܗ ܚܝܠܐ ܕܪܘܚܐ ܕܩܘܕܫܐ ܩܕ ܡܠܦ ܩܐ ܕܝܢ. ܘܩܡܘ ܡܪܢ ܩܡ ܝܗܒܠ ܠܗ ܩܐ ܕܝܢ ܐܗܐ ܡܢܕܝ؟ ܡܢ ܣܒܒ ܡܘܚܒ̈ܝ، ܣܒܒ ܝܕܥ ܐܝܬܠܢ ܝܠܝܦ̈ܐ ܘܐܝܬܠܢ ܦܫܝܛ̈ܐ، ܐܝܬܠܢ ܐܢܫ̈ܐ ܠܐ ܝܕܥܝ ܩܪܝ ܟܬܒܝ، ܐܝܢܐ ܓܘ ܠܒܝܗܝ ܒܬ ܩܪܝ ܐܗܐ ܝܠܗ ܛܒܬܐ ܘܐܗܐ ܝܠܗ ܚܪܒܐ. ܡܘܚܒ̈ܝ، ܚܬܡܢ ܨܠܘܬܝ ܒܕܐܘܐ ܡܢܕܝ. ܐܢܐ ܘܐܢܬ ܟܠܢ ܕܝܘܚ ܚܕܝܪ̈ܐ ܠܐܟܐ ܕܐܟܝ ܒܬ ܪܥܫܚ ܒܕܐܗܐ ܚܝܠܐ؟ ܒܬ ܪܥܫܚ ܗܝ ܥܕܢܐ ܕܐܠܗܐ ܡܕܟܪܢ ܐܗܐ ܝܠܗ ܛܒܬܐ ܘܐܗܐ ܝܠܗ ܚܪܒܐ. ܒܬ ܝܕܥܚ ܠܗ ܚܝܠܐ ܕܐܠܗܐ ܗܝ ܥܕܢܐ ܕܡܦܫܡ ܠܢ، ܗܝ ܥܕܢܐ ܕܡܚܕܐ ܠܢ، ܗܝ ܥܕܢܐ ܕܝܗܒܠ ܩܐ ܕܝܢ ܫܘܠܢ̈ܐ ܛܒ̈ܐ. ܗܝ ܥܕܢܐ ܚܕܚ ܪܘܚܐ ܕܐܠܗܐ ܒܦܠܚܐ ܝܠܗ. ܐܝܢܐ ܐܢ ܐܢܝ ܡܢܕܝܢ̈ܐ ܠܐ ܝܘܚ ܒܚܙܝܐ ܓܘ ܚܝܘܬܢ، ܘܗܠܐ ܝܘܚ ܗܘ ܒܪܢܫܐ ܥܬܝܩܐ ܕܝܘܚ ܒܓܢܢ، ܐܗܐ ܚܝܠܐ ܕܪܘܚܐ ܣܢܝܩܐ ܝܘܚ ܐܠܗ. ܡܘܚܒ̈ܝ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܡܘܗܒܝܬ̈ܐ ܕܪܘܚܐ ܝܢܐ، مواهب الروح ܝܢܐ ܪܒܐ. ܟܠ ܚܕ ܡܢܢ ܚܙܐ ܚܕ ܚܠܥܬ ܝܠܗ ܝܗܒܐ ܐܠܗܐ ܩܕ ܦܠܚ ܒܝܗ. ܟܠ ܚܕ ܡܢܢ ܚܙܐ ܡܘܕܝ ܐܝܬܠܗ. ܐܝܬܠܗ ܝܕܥܬܐ، ܐܝܬܠܗ ܡܟܪܙܬܐ، ܐܝܬܠܗ ܩܠܐ ܒܣܝܡܐ، ܐܝܬܠܗ ܬܪܓܡܬܐ، ܐܝܬܠܗ ܡܗܡܙܡܬܐ ܕܠܫܢ̈ܐ، ܟܠܝܗܝ ܐܬܝ ܦܠܚܝ ܩܕ ܡܫܚܕܝ، ܩܕ ܡܟܡܠܝ ܥܕܬܐ ܕܡܪܢ، ܐܠܗܐ ܦܠܚ ܒܝܗܝ، ܘܐܢܝ ܝܢܐ ܡܘܗܒܝܬ̈ܐ ܡܢ ܪܘܚܐ ܕܩܘܕܫܐ. ܐܕܝܘܡ ܛܠܒܐ ܝܠܗ ܡܪܢ ܝܫܘܥ ܡܫܝܚܐ ܡܢܢ ܩܕ ܟܠܚ ܓܘ ܕܐܗܐ ܪܘܚܐ ܘܗܡܢܚ ܒܕܐܢܝ ܡܘܗܒܝܬ̈ܐ ܕܝܢܐ ܝܗܒܐ ܩܐ ܕܝܢ، ܐܢܝ مواهب الروح، ܘܦܠܚܚ ܒܝܗܝ ܓܘ ܥܕܬܐ ܩܕܝܫܬܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܚܕܐ ܠܢ ܒܕܐܗܐ ܝܘܡܐ ܒܪܝܟܐ ܘܡܦܨܚܢܐ ܕܥܐܕܐ ܕܦܢܛܝܩܘܣܛܐ، ܕܟܠ ܥܕܢܐ ܫܒܚܚ ܠܫܡܗ ܘܡܘܕܝܚ ܩܕ ܗܘ ܝܠܗ ܐܘܪܚܐ ܘܫܪܪܐ ܘܚܝ̈ܐ ܘܦܪܩ ܠܢ ܡܢ ܟܠ ܚܛܝܬ̈ܐ. ܡܘܚܒ̈ܝ، ܟܠܢ ܒܨܠܘܬܐ ܕܚܘܣܝܐ.